ጸሎት ሰይፈ ስላሴ ናይሶኒ بسم آب والد منفس قدوس حدا أملاك بمؤمن بعلى السنة زتصلى ጸሎት ሰይፈ ስላሴ ጥንተን ፍጻሜን ዘይብሉን ዘለዓለም ዝነብር እግዚአብሔር አምላክና ዓብይን ህቡቡን እዩ ኦጎይታ ካብ ኩሉ ነገር ዘፍርሐኒ ክተድሕነኒ እልምነካን እማልደካን ኣለኹ ንኩልቶም ኮል ሰይጣን ካባይ አርሕቆ ንያይቆብ ንደቁን ከም ዝባረኻና ዓይን ደቀይን ቤተሰብን ኩሎም አዝማደይን ባረኽ ኣብ ልዕሊ ዝሃብካኒ ሃብትን ንብረትን ረድኤትካን በረኸትካን ኣሕድር ንኣኻ ንኣብን ንወልድን መንፈስ ቅዱስን ሓይሊ መንግስቲ ክብሪ ምስጋና ይግባእ ሎምን ወትሩን ዘለዓለም ዓለም بسم آب والد منفس قدوسن حدا أملاك آمين سلوس قدوس بزخونة قدس سلاسي إناتم حصن كون أكدني أدي زخونة قدس بيتا كريستيان دو إلي نسألي سيطان قد الله داغن بزي عالم باتي دحرواي عالم بامس أجيين زخونة مريم سكري جيرن زل عالم أو جزاك الله بسم آب والد منفس قدوسن آمين أدكس بسم آب والد منفس قدوسن آمين أنك بسم آب والد منفس قدوسن آمين أتنس بسم آب والد منفس قدوسن آمين محسن بسم سلسة ملكوت جن حدا أملاك إلى محسن بأكال سلسة من قسمت جن حدا أملاك إلى محسن بقى سلسة فصم زخوننا بهري حدنت جن حدا أملاك إلى محسن بمعاتي كابتور وارخينات بليتي كابتور وارف فلي صلائي نخدحن بزي ملكوتا وحدنت محسن كاب حدا منصر ناب حدا منصر مطواي بزي باللقاس اغزيابيهر قاسي امعتب بمرأيو زدن قسن زنك اتكتن ناس ابراق برهان اعينت اغزيابيهر اعينتي امعتب استزارو بزفصمو برهاناوي لسان اغزيابيهر لساني امعتب صبوق بززارة فلتاتن طبب مزقلسنا اغزيابيهر كنافر كان فري أمعتب بزي مقراص نعو مسغانا بزقبو ونايسب صولت بزسمعنا اغزيابيهر رزنا أزاني أمعتب بزي مدمساس نعلم بزحازنا اغزيابيهر معزار أقداوي أمعتب كاكين بقال نصف بزخوننا اغزيابيهر لبونا لبي أمعتب كاب حلينا سافلي بزخوننا اغزيابيهر مزراب حلينا أمعتب أقداري أمعتب أب سمايين أب العلم نزلو أب مدرين تحتي نزلو نخل عالمات نفس زملاء يمو بوتا بزي وسننا اغزيابيهر مزار أكال سبنتي أمعتب انتن فصامين بزي بلنا اغزيابيهر زمني أمعتب اغزيابيهر مسقانا يكون نزل عالم نزلام لمنا محرف منشي نزخوني أب سلام تايقبا نزلام لمي نايمحرات رخبات نزخوني ولد السلام تايقبا نزلام لمنا هبوت فالفالي نزخوني منفس كل السلام تايقبا سلسة نايمحرات نفسسي حادة ناي كرتان منشي سلوس قدوت نزخوني أملاك سلام تايقبا حاسبو ناي مقبار كألات سلطان نزلو سلوس قدوت نزخوني أملاك سلام تايقبا وناني حيل سلوس قدوت نزخوني أملاك سلام تايقبا نعلم بقالو نزفت أرس اللوس قدوس نزخونا أملاق سلام تايقبا نسب ملكو عند بمسلم نزفت أرس اللوس قدوس نزخونا أملاق سلام تايقبا يكرتا كان إخلي نززارة اللوس قدوس نزخونا أملاق سلام تايقبا نايب الصبنا رخبة اللوس قدوس نزخونا أملاق سلام تايقبا قودلت مزيب اللونا هي باهري اللوس قدوس نزخونا أملاق سلام تايقبا نحاك فردي الرخبة نزخونا أملاق سلام تايقبا ملكوتاوي سلطانون نفسي كاب سغان زفلي سلوس قدوس نزخونا أملاق سلام تايقبا ببيت النوتو نبرا انزان صبارق سلوس قدوس نزخونا أملاق سلام تايقبا نزينا وصناي هايمونات عندي سلوس قدوس نزخونا أملاق سلام تايقبا ني هايمونات عندي سلوس قدوس نزخونا أملاق سلام تايقبا كفرس نزي خيرناي مدحانيت أداراش سلوس قدوس نزخونا أملاق سلام تايقبا قد دابياتو بحاوي نزسارحة سلوس قدوس نزخونا أملاق سلام تايقبا دون كانوا بحاوي نببال بدحري اون ببرهان نزدخل كلا سلوس قدوس زخونا أملاق سلام تايقبا أبصرها آريام نزنبر سلوس قدوس نزخونا أملاق سلام تايقبا نزفانو أبلع بشربيا لزرقحة سلوس قدوس نزخونا أملاق سلام تايقبا بقرسي نزبقال سلوس قدوس نزخونا أملاق سلام تايقبا نزابك نزهبت من سلوس قدوس نزخونا أملاق سلام تايقبا
ንዘሕስርን ንዘኽብርን ስሉስ ቅዱስ ዝኾነ ኣምላኽ ሰላምታ ይግባእ ንምቕታል ምድሓንን ስልጣን ዘለዎ ስሉስ ቅዱስ ዝኾነ ኣምላኽ ሰላምታ ይግባእ ንዝቐስፍን ይቕረን ዝብልን ስሉስ ቅዱስ ንዝኾነ ኣምላኽ ሰላምታ ይግባእ ንዝተክልን ንዘብቁልን ስሉስ ቅዱስ ንዝኾነ ኣምላኽ ሰላምታ ይግባእ ንዘድርቕን ንዘለምልምን ስሉስ ቅዱስ ንዝኾነ ኣምላኽ ሰላምታ ይግባእ ኩሉ ክገብር ንዝኽእል ስሉስ ቅዱስ ንዝኾነ ኣምላኽ ሰላምታ ይግባእ ነዚ ከምዚ ዝበለ ማለት ብሓድነት ምሰለስነትን ዝምለኽ ኣምላኽ ብሓቂ እሰግድ ጎይታይ ኣብ ኩሉ ዘመኑ ናይ ጥፍኣትን ሓጢኣትን ኣራዊት ዲያብሎስ ናባይ ከይቐርብ ብሓፁር ቅዱስ መስቀል ከሓልወኒ ኣብ ወልድ መንፈስ ቅዱስ ሓደ ኣረኣያ ሰለስተ ገጽ ሓደ መንግስቲ ሓደ ፍቓድ ሰለስተ ኣካል ሓደ ባሕር እዩ ስላሴ ብዘይከፋፈል ብሰለስትነት ብዘይምጉዳል ብትኽክል ብሓንቲ ፍቓድ ብፍጹም ሓድነት ይነብር ስላሴ ካብ ሰማየ ሰማያ ዝያዳ ትስንጥቕ ስላሴ ካብ ዕምቆት ባሕሪ ዝያዳ ተዓሙቕ ስላሴ ኣሃዚት ኩሉ ዓለማት እያ ስላሴ ካብ ሰማያት ንላዕሊ ዘለውን ካብ ዕምቆታት ዕምቆት ንታሕቲ ዘለውን ዝመልአት እያ ስላሴ ኣብ ዓለም ዝተዘርግሐት ኣድማስን ብኩሉ መኣዝን ዓለም ዘላ እያ ስላሴ ምስራቅ ምስራቃት ምዕራብ ምዕራባት እያ ስላሴ ናይ ሰሜን ናይ ደቡብ ደቡብ እያ ስላሴ ናይ ሰፊሕ ዝኾነ ቦታ ኣይውስናን ስላሴ መውፅኢ ወጋሕታ ብርሃን እያ ስላሴ ብግዜ ምሸት ጸልመት ተሰልጥን እያ በዚ ናይ ስላሴ ስም ሓይሊ ምስ ዓቢ ኣኽብሮት ፍጹም ዝኾነ ነዚ ናይ ሃይማኖት ቃል ምስጋና ንቅድስቲ ስላሴ ብቕኑዕ ልሳን እዝምር ኣምልኾትን ስግደትን ንቅድስቲ ስላሴ ይግባእ ሓይልን ጽንዓትን መንግስትን ስልጣንን ክሂልን ንቅድስቲ ስላሴ ይግባእ ጥበብን ምኽርን ጎይትነትን ክብርን ንቅድስቲ ስላሴ ጥራይ ይግባእ ምቕታል ምድሓን ምቕሳፍ ይቕረ ምባል ስልጣን ቅድስቲ ስላሴ እዩ ምድካይን ምህብታምን ምኽባርን ምሕሳርን ስልጣን ቅድስቲ ስላሴ እዩ ምትካል ምብቋል ምድራቕ ምልምላም ስልጣን ቅድስቲ ስላሴ እዩ ኣብ ምድርን ኣብ ሰማይን ኣብ ልዕሊ ኩሉ ብዘለዉ ፍጥረታት ግዝኣት ስልጣን ዘለዎ ንኣብን ወልድ መንፈስ ቅዱስ ጥራይ እዩ ናይ መለኮት ሓድነትን ዋንነትን ብምግባር ብዘይ ምፍልላይን ምክፍፋልን ብገጽ ሰለስተ ብመለኮት ሓደ ዝኾነ ንዑ ጥራይ ምእዛዝ ይግባእ ንዑ ጥራይ ዘምሩ ንዑ ጥራይ ምስጋና ይግባእ ንዑ ገጸ በረኸት ንዑ ምስጋና ንዑ ምምላኽ ብኡ ምእማን ይግባእ ናብኡ ምጽጋዕ ናብኡ ምጽላይ ኣብ ቅድሚኡ ምምላድ ይግባእ ንሱ ናይ ኣማልኽቲ ኣምላኽ ናይ ጎይተት ጎይታ ናይ ነገሳት ንጉስ እዩ ኣምላኽና ናይ ድሕነት ኣምላኽ እዩ ዝሰኣነ ነገር የልበን እሞ ኩሉ ንምግባር ይከኣሎ ንመንግስቱ ምእዛዝ ብመለኮት ምእማን ንምሕፃንን ይግባእ ኦ ስሉስ ቅዱስ ንዓይ በደለኛ ንዝኾንኩ ባርያኹም ካብ ድንገታዊ ሞት ኣድሕኑኒ ቅድሚ ዓለም ዝነበረ ኣብዚ ዓለም ዝነብር ዓብይን ግሩምን ዝኾነ ከም ኣምላኽና ዝበለ ኣምላኽ መን እዩ ናይ ኣሕዛብ ኣምላኽን ካብ ወርቅን ብሩርን ካብ ነሓስን ኣስራዝን ካብ እምንን ዕንፀይትን ካብ ስራሓት ካይላ ብኢድ ሰብ ዝተሰርሑ እዮም ኣፍ ኣለዎም ኣይዛረቡን ዓይኒ ኣለዎም ኣይርእዩን እዝኒ ኣለዎም ኣይሰምዑን ኣፍንጫ ከለዎም ኣይሻትቱን ኢድ ከለዎም ኣይደስሱን እግሪ ከለዎም ኣይስጉምን ብጎረሮኦም ኣይዛረቡን ኣብ ውሽጢ ኣፎም ትንፋስ የብሎምን እምበኣር ንዝሰርሕዎን ዘምልኽዎን ኩሎም ከምኦም ይኹኑ ንዘለዓለመ ዓለም ብናይ ወልድ ክብሪ ብናይ መንፈስ ቅዱስ ቅዳሴ ብናይ ባሕሪ ስም ኣብ ኣኣምን ብናይ ኣብ ውዳሴ ብናይ መንፈስ ቅዱስ ምስጋና ብናይ ባሕሪ ስም ወልድ ኣኣምን ኣብ ምስ ወልድ ብሓድነት ንምስጋኑን ብናይ ባሕሪ ስም መንፈስ ቅዱስ ኣኣምን በዚ ናይ ስላሴ ስም እናኣመንኩ ጸላእየ ሰይጣን ንስኻ ርኩስ መንፈስ ኢኻ እሞ እኽሕደካ ኣለኹ ኦ ስሉስ ቅዱስ ንዓይኒ ባርያኹም ካብ መከራ ስጋን ካብ መከራ ነፍስን ሓልውንን ኣድሕኑንን ንዘለዓለመ ዓለም ሳህሎምን ሃብቶም ረድኤቶምን ንኩሉ ንህዝበ ክርስቲያን ይኹን ናይ ስላሴ ተኣምራቶም ድማ እዚ እዩ ጢሮአዳ ኣብ ዝበሃል ሃገር ናይ ንጉስ ፋርስ ጭፍራ ዝኾነ ሓደ ሰብ ነበረ እዚ ሰብ እዚ ካብ ዕለታት ሓንቲ መዓልቲ ናይ ክርስቲያን ሃገር ንምጥፋእ ሰጋር ፈረሱ ጽዒኑ ካብ ቤቱ ወፀ ኣብቲ ሃገር ድማ ስእሊ ኣብን ወልድን መንፈስ ቅዱስን ዘለዎ ዝተቐደሰ ቦታ ነበረ ካብኡ ንዋያተ ቅዱሳት ንምጥፋእ ናብ ዝወቀበት ተሸለመትን ኣዳራሽ ምስ ኣተወ
ስለ ቅዱስ ስላሴ ኣብ ዘለዎ ቦታ በጽሐ። እቲ ወታደር ስእሊ ስላሴ ብእሳታዊ ሰይፈ ተሓጺሩ ምስ ረኣየ ኣብኡ ንዝነበሩ ሰባት ኣቱም ኣሕዋተይ እዚ ከም መደእሳ ዘንጸባርቕ ስእሊ እንታይ እዩ መልክዑ ብጣዕሚ ኣፍርሕኒ ናብኡ ቀሪበ እውን ኩሎም ተናኡ ክርዳእ ኣይከኣልኩን በሎም። እቶም ክርስቲያን ድማ ኣንታ ወተሃደር እዚ ስእሊ እዚ ኣርኣያ ገጽ ስላሴ እዩ እሞ ቀልጢፍካ ናብ ምድሪ ወዲቕካ ስገድ በልዎ። ሽዑ ቀልጢፉ ብብርኩ ተንበርኪኹ ሰገደ። ኣእዳው እውን ናብ ሰማይ ብምዝርጋሕ ኣነ ናብ ስእሊ ኣጋእዝተ ዓለም ስላሴ እሰግድ እናበለ ለመነ። ካብ ሃገር ኣረማውያን ኣውፂእኹም ናብ ሃገር ክርስቲያን ኣብፂሕኩም ኢኹም እሞ ምእንቲ እዚ ምስጋና ከቕርበልኩም እየ በለ። ከምዚ እናበለ ክጽሊ ከሎ ብርሃን ጐይትነት እግዚኣብሔር ኣብቲ ውሽጢ ገዛ መለአ። በቲ ግዜቲ ኣንታ ወተሃደር ንጉስ መንግስተ ሰማያት ንኽትኣቱ ስሉስ ቅዱስ ጸዊዖምኻ ዝብል ቃል ካብ ሰማይ መጸ። ነዚ ብምስማዕ ድማ መልአክ እግዚኣብሔር መጋቤ ብርሃናት ራጉኤል ብቕጽበት ናብኡ መጺኡ ናብ ሰማይ ኣዕረጎሞ። ኣብ ቅድሚ ስላሴ ድማ ኣቆሞ። ስላሴ ድማ ካብ ካልኦት ሰራዊት ንጉስ ተሓሪኺ ናብዚ ዝመጻእኺ ሕሪት ነፍሲ ወልድ ብጐይትነት ኣቦኡ ብኽብሪ መንፈስ ቅዱስ ክሳብ ዝመጽእ ኣብ ብሔር ሕያዋን ኣቲኺ ክጸንሕ ፈቒድናልኪ ኣለና በልዋ። ከምዚ ምስ በልዋ ድማ ናብቲ ሃገር ኣእተውዋ እሞ ኣብኡ ነበረት። በረኸቶምን ሳሂሎምን ምስ ኩልና ህዝበ ክርስቲያን ንዘለዓለመ ዓለም ይኹን። ኣብ ሰማያት ነበር ኣቦና ስምካ ይቀደስ፣ መንግስትኻ ትምጻእ፣ ፍቓድካ ኣብ ሰማይ ከም ዝኾነ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደልን ከም ዝሓደግናሎም በደልና ሓደገልና፣ ካብ ክፉእ ኣድሕነና እምበር ኣብ ፈተና ይትእትወና፣ ከመይ መንግስትን ሓይልን ክብርን ዘለዓልናትካ እዩ። ኦ እግዝእትየ ማርያም ብናይ ቅዱስ ገብርኤል መልኣኽ ሰላምታ ሰላም ይብለኪ። ብሕልና ኸድንገል ኢኺ ብስጋኽ ወንድንገል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም ይብለካ ኣለኹ። ንስኻ ካብ ኣንስቲ ብርኽቲ ኢኺ ፍረኸርስኽ እውን ብሩኽ እዩ። ኦ መልእተ ጸጋ እግዚኣብሔር ንሳኺ መድረስ ይበልኪ። ሓጢኣትና ክሰርየልና ናብ ፍቁር ወድኺ ኢየሱስ ክርስቶስ ለምንልና አሜን።